Road Map to New Ladakh, ལ་དྭགས་སོ་མའི་རྒྱ་ལམ་མི་རི་མོ་འབྲི་ཡ་མཛད་མཁན་ངའི་ཁྲོ་པ་ཡུལ་མི་ལྷན་རྒྱས་ཉེ་ཞ་ཚང་མ་ལ་ཡང་ལན་ཅིག་ཁག་དྲུག་པའི་ནང་ངས་ཇུ་ཞུ་ཡིན། སྔུན་མ་ཞུ་མཁན་ཙོགས་ལ་ཏེ་ནེ་ང་ཏང་ལ་དྭགས་པ་ཡུལ་མི་ཚང་མ་འི་ལ་དྭགས་སོ་མ་བཞེངས་ཅེས་པའི་ནང་ཐུགས་དགོས་ཤེས་ཨིན་ནོག། ཡང་ང་ཏང་རེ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 ་འི་རྩར་གཅོད་འི་སློབ་སྦྱོང་བའི་ཕི་ཡ་གོམ་པ་རྒྱབ་སྟེ་བིང་མ་ཐུབ་ནའང་ང་ཏི་འཐུས་མི་ལྷན་རྒྱས་གུན་ཏེ་ནེ་རྒྱ་གར་རི་ཡུལ་སྣ་ཚོགས་ཕྱོགས་སྣ་ཚོགས་ལ་སྐྱོད་དེ་ང་ཏི་ཕི་ཡ་སློབ་སྦྱོང་མཛད་དེ་རྩ་ར་བཅད་དེ་ལོག་སྟེ་སྐྱོད་དེ་ཡོད་པིན། ཀ་ས་སྔུན་མ་ནང་བཞིན་ཏེ་ནེ་ཁོང་ངི་ནང་ནེ་མི་21ཤིག་གི་སྡེ་ནང་ནེ་ཏེ་ནེ་སྡེ་གཅིག་གཅིག་བྱང་ཕྱོགས་ལ་སི་ཀིམ་འབྲས་ལྗོངས་ཡུལ་ཕྱོགས་ལ། ཏེ་ནེ་སུ་ཤར་ཕྱོགས་ལ་ཨ་སམ་བོ་ཌོ་ལེནཌ་གུན་ལ། ཏེ་ནེ་སུ་བྱང་ཤར་རི་མེ་གྷ་ལ་ཡ་གུན་ནི་ནང་ཡང་ཏེ་ནེ་ལྷོ་ཕྱོགས་ལ་པོན་ཌི་ཅེ་རི་དང་ཨན་ཌ་མཱན་ནི་ཀོ་བཱར་གུན་ཚག་པ་སྐྱོད་དེ་འོ་བརྒྱལ་རྣམས་ཏེ་རྩར་གཅོད་མཛད་དེ་སློབ་སྦྱོང་མཛད་དེ་སེབ་ཊེམ་བར་རི་ཚེས་10ནང་11ག་ཚང་མ་ལྡི་ལི་ཡ་འཛོམས་ཏེ་ཁོང་རང་གུན་ནི་སློབ་སྦྱོང་གུན་བསྡུར་ཨིན་ཅིག་དང་ཏེ་ནེ་རི་པོརྚ་གུན་གྲ་སྒྲིག་མཛད་ཨིན་ཅིག་དང་ལྡི་ལི་ནང་ཁོང་ཞག་ཅིག་བཞུགས་ས་མཛད། ཡང་ཨི་རུ་ལྡི་ལི་ཡ་ཏེ་ཁོང་ང་སྤོབས་པའི་བསླབ་བྱ་གུན་སལ་ཅེས་སི་ཕི་ཡ་གཙོ་གཞུང་ངི་བློན་པོ་ཇེ་ནེ་རལ་བི་ཀེ་སིང་སྐུ་མདུན་ཏེ་ནང་ཙོགས་ལ་ཏེ་ནེ་ང་ཏང་རང་ངི་ལ་དྭགས་སི་ཨེམ་པི་སྐུ་ཞབས་འཇམ་དབྱངས་ཚེ་རིང་རྣམ་རྒྱལ་གུན་སྐྱོད་དེ་ཁོང་ནང་ཐུག་སྟེ་ཁོང་ལ་ཁ་བརྡ་ལམ་སྟོན་ནང་བཀའ་སློབ་གུན་སལ། एक चीज की और आपको बधाई दूंगा कि जिस तरीके से आप अलग अलग इलाकों में गए, अलग अलग चीजें देख कर आए, सब union territory, six schedule, board of council, ये सब आप जो देख कर आए हैं, एक बहुत अच्छी बात है। आपको खुद पता चला होगा कि कहाँ पर क्या है। मैं इसमें सिर्फ एक ही चीज जोड़ना चाहूंगा। सब चीज आपने देखी है, लेकिन करना आपको वो है जो आपके मुवाफिक हो, आपके संदर्भ में हो, जो आपसे ताल्लुक रखता हो, जो आपकी विशेषताएं हैं, उनको ध्यान में रखें। चीज चेन्नई में होनी चाहिए, वो लद्दाख में बनाने की कोशिश करेंगे और सब गड़बड़ हो जाएगा। तो आपका होना चाहिए, उसमें दिखना चाहिए, आपका संस्कृति दिखना चाहिए, आपका रहन सहन उसमें दिखना चाहिए और आपका भाषा उसमें दिखना, सब कुछ आपका दिखना चाहिए, तब जाके यूटी सक्सेसफुल। बहुत स्ट्रॉन्ग वर्ड्स में इस्तेमाल करता हूँ, नहीं तो यूटी सक्सेसफुल नहीं है। इसके बाद आते हैं ट्रांसपोर्ट सिस्टम्स पर। सबसे ज़्यादा pollution transport systems करते हैं। अभी से पॉलिसी बनाइए कि आपके पास वो सिस्टम हो जो कि नॉन पॉल्यूटिंग, एनवायरनमेंट को वैसा साफ रखना है। जितना नीला आसमान आज दिखता है, उतना आज के 10 साल के बाद भी दिखना चाहिए। वांगचुक जी को और सभी टीम मेंबर्स को बधाई देना चाहूँगा, धन्यवाद भी देना चाहूँगा कि आप लोगों ने अपने बीड़ा उठा के हर जगह जाके अपने आँखों से देख के आ रहे हो। और ये मैं समझता हूँ कि लद्दाख के लॉन्ग लास्टिंग लद्दाख के लिए एक काम देने वाले हैं। किताब से पढ़ते हैं, लेकिन ग्राउंड रियलिटी क्या है, एक बार आप सब ने देख के आए तो इन फ्यूचर लद्दाख में अब हम सब रहना है, तो ये स्टडी जो है 5 साल के बाद, 10 साल, 15 साल, जब तक हम जिंदा है तब तक ये काम आ सकता है भाई। उस वक्त हमने वहाँ जाके ये देखा, तो ये practical knowledge gain करना और ये human resource buildup के जो काम आप सब ने इनिशिएट लेके किया है। མི་མང་ལྷན་རྒྱས། ལ་དྭགས་ལ་ཡུ་ཊི་ཐོབ་ཅེས་པོ་ཏེ་ནེ་མ་རྒྱལ་རབས་སི་འགྱུར་བ་ཞིག་ཨིན་ནོག། ཡང་འི་ཙོགས་སི་འགྱུར་བ་ཆེན་མོ་གུན་ཡུལ་ཞིག་གི་ནང་ཡོང་ཟ་ནེ་དོན་རྩ་གཉིས་མདུན་ལ་ལེབ་ཅེས་ཨིན་ནོག། ཏེ་དང་པོ་ད་ཡུལ་མི་གུན་ནི་སྲུང་སྐྱོབ་བི་སྤེ་ར། ཡང་ཏེ་ནེ་གཉིས་པ་བོ་ཡར་རྒྱས་སི་སྤེ་ར། ད་རུང་ཡར་རྒྱས་སི་སྤེ་ར་སྟིང་ནེ་གོ་མ་ང་ཏང་སྲུང་སྐྱོབ་བི་སྤེ་ར་གུན་ཡོང་ང་འགྲོ། ཀ་བོའི་ནང་ཏེ་ནེ་མི་གུན་ནི་ཐོབ་ཐང་གུན་ནི་སྲུང་སྐྱོབ། ས་ཆ་དེ་སྲུང་སྐྱོབ། ཤེས་རིག་གི་སྲུང་སྐྱོབ། ཡང་ཁོར་ཡུག་གི་སྲུང་སྐྱོབ་ཏེ་ཡུལ་ལྗོངས་པེ། སོང་པ་དག་ས་ང་ཏང་འི་སློབ་སྦྱོང་བོ་ཀ་བོ་ང་ཏང་མདང་དེ་རིང་ང་མཛད་དེ་ཨིན། ཏེ་བོ་ཏེ་ནེ་ལ་དྭགས་སི་ཧི་མ་ལ་ཡའི་མཐོ་རིམ་སློབ་གྲྭ་ Himalayan Institute of Alternatives ཡང་ན་ཧ་ཡལ Alternative University ཕྱོགས་ནེ་ཏེ་ནེ་ལ་དྭགས་ལ་ལམ་བདེ་མོ་ཞིག་བཞེངས་ཉན་ཅེས་སི་ཕི་ཡ་ལ་དྭགས་སི་འཐུས་མི་གུན་ ཀ་ནེ་ཀ་རུ་སློབ་སྦྱོང་མཛད་དེ་ཡང་ཡུལ་མི་ཡང་ན་ཉེ་ཞ་ཚང་མའང་ཏེ་ནེ་ཏེ་སློབ་སྦྱོང་བོ་སྒོ་ཨིན་ཅིག་དང་ཉམ་པོ་ལམ་མི་ཀ་ཁྲིད་དེ་འགྲུལ་ཅེས་སི་བརྩོན་འགྲུས་ཤིག་ཨིན་པིན། སོང་པ་འི་ཙོགས་སི་སྲུང་སྐྱོབ་གུན་ནི་ཕི་ཡ་ཏེ་ནེ་ང་ཏང་བརྩོན་འགྲུས་མང་པོ་ཞིག་མཛད་དེ་ཨིན་ནོག། དེ་རིང་ཉེ་ཞ་འོན་ལའང་ཏེ་ནེ་འི་སྲུང་སྐྱོབ་གུན་ཀ་ཟུག་རིག་ག་ཐོབ་ཅེས་ཨིན་ནོག། ཅི་རིག་ཅོ་གོ་ཤེས་ཨིན་ནོག། ང་ཞ་ཧ་གོ་མི་རག་པ་སམ་སྟེ་བཞུགས་མི་བཞུགས་ཤེས་སི་ཕི་ཡ་ཏེ་ནེ་ང་ཉམ་པོ་ངའི་ཁྲོ་པ་ཏེ་ནེ་བདེ་སྐྱིད་ལེ་སྐྱོད་དེ་ཡོད། བདེ་སྐྱིད་ལེ་ཁོང་ཁོར་ཡུག་གི་ཁྲིམས་རྩོད་པ་ཡང་ན་ཨེན་ཝའི་རོན་མེན་ཊལ་ལོ་ཡར་ཡ་ཝ་ཀིལ་ཨེཌ་ཝོ་ཀེཊ་ཅིག་བཞུགས་ཏེ་ནོག། ཏེ་ཁོང་ངི་རྒྱ་གར་རི་མཁས་པ་མང་པོ་ཉམ་པོ་ཕྱག་ལས་སང་མཛད་དེ་ནོག། དག་ས་ཁོང་ངི་ཧ་ཡལ་མཐོ་རིམ་སློབ་གྲྭའི་ནང་ཏེ་ཁོར་ཡུག་གི་ཁག་པོ་གཟིགས་སིན་ནང་ནོག། མདང་ངི་འི་ཡུ་ཊི་རྩ་ཅོག་ནང་སློབ་སྦྱོང་བའི་ནང་ཏེ་ཁོང་ངི་འི་སློབ་སྦྱོང་ངི་སྡེ་གུན་ནི་གྲ་སྒྲིག་བཀོད་སྒྲིག་གུན་ནི་དབུ་སྐྱོང་ཡ་འགོ་སྐྱོང་བའང་མཛད་དེ་ནོག། སོང་པ་བདེ་སྐྱིད་ལེ་ངས་དེ་རིང་ང་ཏང་མི་མང་ལྷན་རྒྱས་ཚང་མ་ལའང་ང་ཏང་ཉམ་པོ་འི་ལམ་བེ་ཀ་ཁྲིད་དེ་འགྲུལ་ཅེས་སི་ཕི་ཡ་འི་སྐོར་བོ་གོ་མ་ཙ་པིག་ཅིག་ཞུ་ཅེས་ལ་ཞུ་བ་ཕུལ་ཨིན། ཏེ་ནེ་ཀ་ཟུག་སྲུང་སྐྱོབ་བི་ཐབས་རིག་ལ་དྭགས་ལ་ཡོད་གོས་ཏེ་ནོག། ཡང་ཅི་རིག་གཟིགས་ཉེ་ཞའི་འི་སློབ་སྦྱོང་ནང་གཟིགས་སྐོར་བའི་ནང་ཁུ་ག་ཀ་ཟུག་ཁག་ཅན་རིག་ལ་དྭགས་སི་ཕི་ཡ་ཐབས་རིག་ཀའོ་མི་མང་ཚང་མ་མཁས་པ་ཅིག་པོ་མན་པ་དབུ་སྐྱོང་ཅིག་པོ་མན་པ་མི་མང་ཚང་མ་ལོབས་གོས་ཉེ་རང་ཅི་རིག་མོལ་ཨིན་ཀ་ཟུག་རིག་གོ་ཤེས་ཨིན། ཀ་ས་ལེ། ཏེ་ནེ་དང་པོ་ད་ང་ཏང་ངི་རྒྱ་གར་རི་རྩ་ཁྲིམས་གུན་ནི་ནང་སྲུང་སྐྱོབ་གུན་ཀ་ཟུག་རིག་དུག་ཏེ་བོ་གཟིགས་ཤེས་པོ་མ་ཁག་ཅན་ཨིན་ཏིག་དུག་ལེ། ཊྲའི་བལ་མི་རིགས་གུན་ནི་ཕི་ཡ། ཏེ་བེ་ན་ང་ཏང་གཟིགས་ཏེ་ཁྱེར་ན་ཤེ་ཌིའུལ་5ཟེར་ཏེ་པྲོ་བི་ཞན་ཅིག་དུག། ཀ་བེ་ན་ང་པི་ལེན་ཨེ་རི་ཡས་ཀ་བེ་ན་ཊྲའི་བལ་པོ་པུ་ལེ་ཤན་གུན་ཡོད། ཁོང་གུན་ན་སྲུང་སྐྱོབ་སལ་ལ་མཛད་དུག། ཏེ་ནེ་ཤེ་ཌིའུལ་6སི་ནང་ཊྲའི་བལ་མི་རིགས་གུན་ནི་ཕི་ཡ་སེབ་གཱརཌས་སལ་ཏེ་དུག། ཀ་བེ་ན་ང་ཏང་འི་སི་ཊེཊ་བཞི་ཁོང་ནེ་ཀ་བར་མཛད་དེ་དུག། ཨ་སམ་ཟེར་ར་ཙོགས། མེ་གྷ་ལ་ཡ་ཟེར་ར་ཙོགས། མི་ཛོ་རམ་ཟེར་ར་ཙོགས་ནང་ཏྲི་པུ་ར་ཟེར་ར་ཙོགས། འི་སི་ཊེཊ་བཞི་བོ་ང་ཏང་ཤེ་ཌིའུལ་6སི་ནང་ཀ་བར་མཛད་དེ་དུག། ཀ་བེ་ན་ང་ཏང་དག་ས་སྐྱོད་ཁན་ནི་སི་ཊ་ཌི་ཊུར་རི་གུ་རུབ་ཅིག་ཅིག་མེ་གྷ་ལ་ཡ་ནང་ཨ་སམ་མ་སྐྱོད་དེ་ཁོང་ནེ་ཏེ་ཀ་ཀ་ཟུག་ཞིག་ག་འི་ཤེ་ཌིའུལ་བོ་གྲའུན་ཌ་ལེ་ཝལ་ལི་ཀ་ཨིམ་པི་ལི་མེནཊ་ཆ་རུག་པོ་གཟིགས་ཤེས་སི་རེ་བ་ཉམ་པོ་ཁོང་སྐྱོད་ད་མཛད་ལེ། ཏེ་བོ་མན་ཏེ་སི་པེ་ཤལ་ཀོན་སི་ཊི་ཊུ་ཤ་ནལ་པྲོ་བི་ཞན་ཟེར་ཏེ་ཡང་ང་ཏང་རྒྱ་གར་རི་རྩ་ཁྲིམས་ཟེར་ན་ཡུ་ཀ་བར་མཛད་དེ་དུག། ཀ་བེ་ན་ཨར་ཊི་ཀལ་371A ནེ་བཏང་སྟེ་ཨར་ཊི་ཀལ་371Hཅི་ནང་ང་སི་ཊེཊས་ཁ་ཅིག་ཁོང་ནེ་ཀ་བར་མཛད་དེ་དུག། ནང་འི་ཨར་ཊི་ཀལ་བོ་འི་སི་ཊེཊས་གུན་ནི་ཨིན་ཌི་ཡ་ཉམ་པོ་ཨེག་སེ་ཤན་ཆ་ཅེས་པེ་བྱས་ཏེ་འོ་ཏེ་བོའི་རི་ཛལཊ་པེ་ཀ་ནེ་ཡུ་ཡོངས་ཏེ་ཨིན་ཏིག་དུག་ལེ། ད་ཙ་པིག་ཅིག་ངས་མི་མང་ལ་ལ་མོ་ཆ་ཅེས་སི་ཕི་ཡ་ཞུ་ན། འི་ཨར་ཊི་ཀལ་ཟེར་ན་ཉམ་པོ་རྩ་ཁྲིམས་སི་ཁྲིམས་སྟངས་ཤིག་ཨིན་ཀྱག་ཧ་ལ་ལེ། རྒྱ་གར་རི་ཀོན་སི་ཊི་ཊུ་ཤན་ཡང་ན་རྩ་ཁྲིམས་སི་ནང་སྤེ་ར་370པ་སྤེ་ར་ཟེར་ར་ཙོགས་ཤིག་སྤེ་ར་370པའོ་ཇམ་མུ་ཁ་ཆུལ་ལི་སྐོར་ལ་ཡོད་ཀྱག། ཏེ་ན་ཙོགས་ལ་སྤེ་ར་371པའོ་ཏེ་ནེ་སི་ཊེཊ་ཁ་ཅིག་གི་སྐོར་ལ་ཡོད་ཀྱག། ཀ་བེ་ན་སི་ཀིམ་ཟེར་ར་ཙོགས་ཡང་ ནཱ་ག་ལེནཌ་ཟེར་ར་ཙོགས་ལ་མི་ཛོ་རམ་མང་ཟེར་ར་ཙོགས་ལ། སི་ཊེཊ་ཁ་ཅིག་ག་ཏེ་ནེ་370པའི་ནང་ང་ཐོས་པོ་ཡོང་ངད་ཀྱག་ཧ་ལ་ལེ། སོང་པ་འི་རྩི་རུག་པོ་འི་370 71ཟེར་ཁན་བོ་རྩ་ཁྲིམས་སི་ཨང་གྲངས་ཤིག་ཨིན་ནོག་ཧ་ལ་ལེ། སོང་པ་ཏེ་ཙོགས་སྣ་ཚོགས་སེ་ངེ་གཟིགས་ཀྱག་ཀ་ས། ཀ་ས་ལེ། ཏེ་ནེ་འི་གུན་ད་ནོརཐ་ཨིསޓ་ང་ཏི་སི་ཊེཊས་གུན་སོང་ཧ་ལ་ལེ། ཏེ་འི་གུན་མན་ཏེ་ང་ཏང་ཡུ་ནི་ཡན་ཊེ་རི་ཊོ་རིས་ཉིས་སང་འི་སི་ཊ་ཌི་ཊུར་བེ་ཀ་བར་ཅོ་བ་མཛད། ཀ་བེ་ནང་ནེ་ཊྲའི་བལ་པྲོ་ཊེག་ཤན་ནི་ཚུལ་ནེ་ཡང་ཁོང་ནེ་གཟིགས་ས་མཛད། ཨན་ཌ་མན་ནང་པོན་ཌི་ཅེ་རི་སི་ཊེཊ་ཉིས་ཨིན་པིན་ལེ་ཀ་ཁོང་ནེ་ཀ་བར་ཅོ་བ་མཛད། ཨན་ཌ་མན་ནི་ནང་ང་ཊྲའི་བལ་པྲོ་ཊེག་ཤན་འི་ཀོན་སི་ཊི་ཊུ་ཤན་ནི་ཀ་ནེ་ཨེགས་ཊེནཌ་ཅོ་རུག་ཀའོ། ཨར་ཊི་ཀལ་240འི་ནང་ནེ་པྲེ་སི་ཌེནཊ་ལ་པ་ཝར་ཁོང་ནེ་སལ་ཏེ་ཡོང་དུག། ཡུ་ནི་ཡན་ཊེ་རི་ཊོ་རིས་གུན་ནི་ནང་ Regulation for Peace, Progress and Development འི་སུམ་ཀའི་ཀ་རེ་གུ་ལེ་ཤན་ཅོ་ཅེས་སི་པ་ཝར་བོ་པྲེ་སི་ཌེནཊ་ལ་སལ་ལ་མཛད་དེ་ཀ་ས་ཀ་ས། ད་སི་ཊེཊ་གུན་ལ་371ནང་ 6 ཤེ་ཌིའུལ་ཡ་ 5th ཤེ་ཌིའུལ་ཡོད་ད་ཙོགས་ལ། ཀ་ས། ཡུ་ནི་ཡན་ཊེ་རི་ཊོ་རི་གུན་ལ་ཏེ་ནེ་ཨར་ཊི་ཀལ་200 ཁྲིམས་སྟངས་240འི་ནང་ང་སྲིད་འཛིན་ལ་དབང་ཆ་ཡོད་དེ་ནོག། ཀ་ས་ལེ། འི་ཁོང་ངི་ཕི་ཡ་ཁྲིམས་ཅོ་ཅེས་སི། ཀ་ས་ལེ། ཨིན་ན་ཨར་ཊི་ཀལ་ལི་ཡོག་ནེ་ཨན་ཌ་མན་ལ་ཨན་ཌ་མན་ནི་ཊྲའི་བལ་པོ་པུ་ལེ་ཤན་ནི་ཕི་ཡ་ཁོང་ནེ་སེབ་གཱརཌས་རིག་ཅོས་ཏེ་དུག་ལེ། ཀའོ་ Protection of Aboriginal Tribes Regulation ཟེར་ཏེ་ཅོས་ཏེ་དུག་ལེ། ད་འི་བོ་ང་ཏང་ཏེ་རུའི་ས་སྐྱེས་མི་གུན་ཨེ་བོ་རི་ཇི་ནལ་ཟེར་ན་ཏེ་ན་རུ་ས་སྐྱེས་མི་གུན་ལ་སྲུང་སྐྱོབ་ཅོ་ཅེས་སི་ཕི་ཡ། ཀ་ས་ལེ། ཏེ་ནེ་ད་ལ་དྭགས་པོ་ཡུ་ནི་ཡན་ཊེ་རི་ཊོ་རི་གྱུར་ཅེས་ སྤེ་ཇས་ཏེ་ཨར་ཊི་ཀལ་240་ང་ཏང་ཨར་ཊི་ཀལ་240་ཡེ་ཡོག་ག་ལ་དྭགས་སི་ཀ་རེ་གུ་ལེ་ཤན་ཅོ་ཅེས་པོ་པྲེ་སི་ཌེནཊ་ཏེ་ལ་ག་ཨོལ་རེ་ཌི་ཨི་ཨར་ཊི་ཀལ་ཡེ་ཡོག་ག་ཡོད་དེ་ནོག་ལེ། ང་ཏང་པིས་པྲོ་གྲེས་ནང་ཌེ་ཝེ་ལོབ་མེནཊ་ཏེ་ཕི་ཡ་ཀའོན་ཁོ་ན་སབ་ཇེཀྚ་མ་ཁག་ཅན་རིག་ཚོར་ར་ཛད་ད། ཏེ་ནེ་དག་ས་ང་ཏང་ལ་དྭགས་སི་ནང་ཤེ་ཌུལ་6་སི་ཌིས་ཀ་ཤན་མ་མང་པོ་སྤེ་ར་མ་མང་པོ་ཅོ་ཨ་ཛད་དུག། ནང་ཨི་ཟུག་ཤིག་ཡང་ཁོ་ནེ་མོལ་ལ་ཨི་ཟུག་ཤིག་ཡང་མོལ་ལ་ཛད་དུག་གི་ལ་དྭགས་པོ་ཤེ་ཌུལ་6་སི་ཡོག་ག་ཀ་བར་ཅོ་ཅེས་ཨིན་ནོག་ལེ། ད་ཤེ་ཌུལ་6་སི་ཡོག་ག་ཀ་བར་ཅོ་ཅེས་ཨིན་ནོག་ནང་ཏེ་ལ་དྭགས་པོ་ཤེ་ཌུལ་6་སི་ཡོག་ག་ཁྱོང་ཅེས་པེ་ཀ་ནེ་ང་ཏང་ལས་པོ་ཚར་ཁན་ཙོགས་ཨིན་ཏིག་མི་རུག་ལེ། ཏེ་བེ་ཀ་ནེ་ང་ཏང་ལས་པོ་གོ་ཟུག་ཆ་ཁན་ཙོགས་ཨིན་ཏིག་དུག་ལེ། ཅི་ཟེར་ན་ཤེ་ཌུལ་6་པོ་བེ་སིག་སི་ཊྲག་ཅར་ཞིག་ཙོགས་ཤིག་ཨིན་ཏིག་དུག་ལེ། ཀའོ་ང་ཞ་ཨ་སམ་ནང་མེ་གྷ་ལ་ཡ་སྐྱོད་ཁན་གུན་ནི་སི་ཊ་ཌི་དམག་གདན་ཞིག་ཙོགས་ཤིག་དམག་གདན་ཞིག་ད་ཏེ་ཀ་ཅི་བཞེངས་ནང་ཀ་ས། ཀ་ས་ལེ། ད་ཨི་བོ་ང་ཏང་ངི་ཀོན་ཊེགསྚ་ནང་ང་ཏང་ངི་རི་ཇན་ནི་ཀོན་ཊེགསྚ་ནང་ཨ་མེནྜ་ཅོ་ཅེས་པོ་མ་ཁག་ཅན་ཨིན་ཏིག་དུག་ལེ། ཅི་ཟེར་ན་ཤེ་ཌུལ་6་སི་ནང་ཨི་ཟུག་ཤིག་ཡང་པྲོ་བི་ཞནས་དུག་ཀའོ་ལ་དྭགས་སི་ཕི་ཡ་ཀོན་ཊེགསྚ་ནང་པ་དི་ང་ཏང་གོ་ཤེས་ཤིག་མེད་ཀྱག། ཏེ་བོ་ང་ཏང་ཌི་ལིཊ་ཛད་ཅེས་ཡང་ང་ཏང་ངི་ཀོན་ཊེགསྚ་ནང་ཀ་ཟུག་རེ་གུ་ལེ་ཤན་སོ་མ་ཁྱོང་གོ་ཤེས་ཡོད། ཏེ་བོ་ང་ཏང་ཨེ་ཌི་ཤན་ཅོས་ཏེ་ཨི་ཙོགས་ལ་ང་ཏང་ཨི་སི་ཊྲག་ཅར་བོ་པུ་ར་ཀམ་པི་ལིཊ་ལ་དྭགས་སི་ཀོན་ཊེགསྚ་ནང་ཅོ་ཅེས་པོ་མ་ཁག་ཅན་ཨིན་ཏིག་དུག་ལེ། ནང་ཨི་བེ་ཀ་ང་ཏང་བསམ་པ་སལ་ཅེས་པོ་མ་སྟན་པོ་ནང་མ་སལ་པོ་ཉམ་པོ་བསམ་པ་སལ་ཅེས་པོ་མ་ཁག་ཅན་ཨིན་ཏིག་དུག་ལེ། ཡང་ཅི་རིག་ཉེ་ཞ་ཧ་གོ་དྲོག་དྲོག་ཁག་ཅན་སྤེ་ར་རིག་སྲུང་སྐྱོབ་པའི་ཐོག་ནེ་ཨི་སློབ་སྦྱོང་བེ་ཀ་ནེ། ཨི་སློབ་སྦྱོང་བེ་ཀ་ནེ་ཚང་མའི་སང་ཁག་ཅན་ཊོ་པིག་གུན་ད་ཨི་བོ་ཨིན་ཏིག་དུག། ཀའོ་སི་ཊེཊ་ཚང་མའི་རེ་ཀོ་མེན་ཌེ་ཤན་ཨིན་ན་དུག་ལེ། ཁོང་ནེ་ང་ཏང་གྲུ་པས་གུན་ཨི་སི་ཊ་ཌི་ཊུར་ར་སྐྱོད་ཟ་ནེ་ཁོང་ནེ་སི་ཊ་ཌི་རི་པོརྚ་ཅིག་ཙོགས་ཤིག་ཀམ་པའིལ་ཅོ་ཛད། ཀ་བེ་ན་ཊོ་པིགས་ཀ་གུན་ཚང་མའི་ཀ་བར་ཛད་དེ་དུག་ཨིན་ན་ཡོང་དུག། ཅིག་ཅིག་ད་ལེནྜ་སེབ་གཱརྜ་ཟེར་ཏེ་ཡོང་དུག་ཧ་ལ་ལེ། ས་ཀྱད་དེ་སྲུང་སྐྱོབ། ས་ཀྱད་དེ་སྲུང་སྐྱོབ། ཀའོ་ང་ཏང་ལ་དྭགས་སི་ནང་མི་མང་པོས་ཟེར་ཏེ་ནོག་གི་ང་ཏང་ལེནྜ་སེབ་གཱརྜ་ཁྱོང་གོས་སོག་ཟེར་ཏེ། ད་ཨི་བེ་ཀ་ལེནྜ་སེབ་གཱརྜ་ཟེར་ཅེས་པོ་ཙ་པིག་བེག་ཞིག་ཙོགས་ཤིག་ཨིན་ཏིག་དུག་ག་ལེ། ཨི་ལེནྜ་སེབ་གཱརྜ་པོ་ཀ་ཟུག་ཤིག་ཁྱོང་གོ་ཤེས་ཨིན་ནོག། སིགསྚ་ཤེ་ཌུལ་ཟེར་ཁན་བེ་ལེནྜ་སེབ་གཱརྜ་པོ་ཀ་ཨེགས་ཊེནྜ་ཚག་པ་ཁོང་ནེ་སལ་ཏེ་དུག། ཡང་ཨར་ཊི་ཀལ་371་གུན་ནི་ནང་ཀ་ཟུག་ག་ལེནྜ་སེབ་གཱརྜ་གུན་ཁྱོངས་ཏེ་དུག། འོ་ཏེ་གུན་གཟིགས་ཤེས་པོའང་མ་ཁག་ཅན་ཞིག་ཨིན་ཏེ་དུག་ལེ། ཀའོ་ཨི་སི་ཊ་ཌི་ཊུར་གུན་ཡང་ཀ་བར་ཛད་དེ་ཡོད། ཏེ་བོ་མན་ཏེ་མའི་གྲེ་ཤན་ནང་ཡང་ཅ་ལག་ནོརཐ་ཨིསྚརན་སི་ཊེཊས་ཁག་ཅན་ལ་ཨི་གུན་ནི་ཨི་སི་ཊེཊས་གུན་ནི་ནང་མ་མང་པོ་ཁོང་ནེ་མོལ་དུག་གི་མའི་གྲེ་ཤན་ན་ཀོན་ཊྲོལ་ཅོ་ཅེས་པོ། ཕི་ལོག་ནེ་མི་ཡོང་ཁན་གུན་ནི་ཀ་དགག་བྱ་བཏང་ཅེས། ཀ་ས་ལེ། ལ་དྭགས་པ་མན་ཁན་ཕི་ལོག་ནེ་སྐྱོད་ཁན་གུན་ནི་ཀ་དགག་བྱ་བཏང་ཅེས། ཀའོ་ནི་ཀ་པར་མ་ནེནྜ་ལི་སེ་ཊལ་ཆ། འོ་ཏེ་བེ་ཀ་ནེ་ང་ཏང་ཌེ་མོ་གྲ་ཕི་ཡ་མ་ཧྲན་ཏེ་ཐྲེཊ་ཅིག་ཙོགས་ཤིག་ཡོད་ཏེ་དུག་ཧ་ལ་ལེ། མི་གྲངས་པོ་ཁོ་རང་འགྱུར་ཆ་ཅེས་སི་འཇིགས་པ་ཡོད་ཏེ་ནོག། ཀ་ས་ལེ། སྤེ་ཞིག། སྤེ་ཞིག་ཕུལ་ན་ང་ཞ་ཨི་བོ་ལྟ་ཅེས་སི་ནང་ཐོབ་ལེ་གི་ཏྲི་པུ་ར་ཟེར་ཁན་ནི་སི་ཊེཊ་པོ་སྔན་ལ་ཊྲའི་བལ་པོ་པུ་ལེ་ཤན་80%་ཡོད་པིན་ལོ་ཁོང་ནེ་མོལ་དུག། 20%་པོ་ནོན་ཊྲའི་བལ་པོ་པུ་ལེ་ཤན་མོལ་དུག་ཡ་ལེ། ཁོང་ནེ་ཨིན་ཕླགས་པོ་ཀོན་ཊྲོལ་ཅོ་མི་ཉན་ཅེས་སི་བྱས་ཏེ་དག་ས་སི་ཅུ་ཨེ་ཤན་པོ་ཨི་ཟུག་ཤིག་གྱུར་ཏེ་དུག་གི་ཨི་ཌེ་ཊ་བོ་ཅབ་ཨི་པར་སེན་ཊེཇ་པོ་ཅབ་ཨོ་པོ་ཟིཊ་སོང་སྟེ་དུག་ག་ལེ། 80%་པོ་ད་ཨའུཊ་སའིཌ་ནོན་ཊྲའི་བལས་གུན་གྱུར་ཏེ་དུག་ནང་20%་གུན་ཁོ་རང་ཏྲི་པུ་རའི་ཊྲའི་བལས་གུན་20%་ཀ་ལུས་ཏེ་དུག། སྔོན་མ་གོ་ཟུག་ཆ་ཟ་ནེ་ས་སྐྱེས་ཏྲི་པུ་ར་པ་བོ་100་འི་ནང་ནེ་80་ཡོད་ཀྱག། ཕི་ལོག་ནེ་20། ད་ཏྲི་པུ་ར་པ་བོ་20། ཕི་ལོག་ནེ་ཡོང་ཁན་གུན་80་གྱུར་ཏེ། ཀ་ས། ཏེ་ནེ་དབང་ནང་གཞུང་ནང་ཚང་མ་ཁོང་ངི་ཁྲུ་ལ་འགྲོ། འོ་ཀ་ས་ལེ། ཏེ་ནེ་བོ་ཌོ་ལེནྜ་ནང་ཉེ་ཞའི་ལ་དྭགས་སི་ཀའུན་སིལ་ཙོགས་ལ་ཧིལ་ཀའུན་སིལ་ཙོགས་ལ་ཀའུན་སིལ་ཞིག་ཀྱག། ཏེ་ནང་ཅི་ཁྱད་དུག། ཡང་ང་ཏང་ལ་དྭགས་སི་ཡུ་ཊི་ནང་ཧིལ་ཀའུན་སིལ་གུན་ལུས་ཨིན་མོལ་ལ་ནོག། ང་ཏི་ཕི་ཡ་ཅི་སློབ་སྦྱོང་དུག། ཏེ་ནེ་ལ་དྭགས་སི་མི་མང་ལ་ཚེར་ཀ་ཞིག་ཨི་བོ་ཨིན་ཏིག་དུག་ལེ། ཀི་དག་ས་ང་ཏང་ལ་དྭགས་ལ་ཡུ་ནི་ཡན་ཊེ་རི་ཊོ་རི་ཡི་ཐོབ་སྤོ་ང་ཏང་ཐོབ་སྟེ་ནོག། མ་ག་རི་ཨིན་ན་ང་ཏང་ལེ་ཇིས་ལེ་ཅར་བོ་མ་ཐོབ་པ་ཨིན་ནོག། ད་སིགསྚ་ཤེ་ཌུལ་ལི་ནང་ཨ་གར་ལ་དྭགས་པོ་ཅུག་ཅེས་ཛད་ན་ཏེ་བོའི་ནང་ནེ་སིགསྚ་ཤེ་ཌུལ་ལི་ནང་བཞིན་ལེ་ཇིས་ལེ་ཊིབ་པ་ཝར་བོའང་ཀའུན་སིལ་ལ་ཐོབ་དུག་ལེ། སྤེར་ན་བོ་ཌོ་ལེནྜ་ཊེ་རི་ཊོ་རི་ཡལ་ཀའུན་སིལ་བོ་ཌོ་ལེནྜ་ཊེ་རི་ཊོ་རི་ཡལ་ཀའུན་སིལ་གུན་ལ་40་སབ་ཇེཀྚས་ཐོབ་སྟེ་དུག་ལེ། ཀ་བོའི་ཀ་ལེ་ཇིས་ལེ་ཊིབ་པ་ཝར་ཅོ་ཉན་ཅེས་པོ་ཁོང་ནེ་དབང་ཆ་དབང་ཆ་དུག། དོན་དག་པོ་ལ་དྭགས་ཧིལ་ཀའུན་སིལ་ཙོགས་ལ་བོ་ཌོ་ལེནྜ་ཊེ་རི་ཊོ་རི་ཡལ་ཀའུན་སིལ་ཡོད་དེ་ནོག། ཀ་བོ་ཏེ་ནེ་གོ་རྒན་40་ཞིག་གི་ཀ་རང་ངི་དབང་ཆ་ཅོ་ཅེས་སི་ཐོབ་ཐང་ངང་ཐོབ་སྟེ་ཡོད་དེ་ནོག། ཀ་ས་ལེ། དོན་དག་པོ་ལ་དྭགས་ཧིལ་ཀའུན་སིལ་བོ་ཏེ་ནེ་གཞུང་ང་ཞུ་བ་ཕུལ་ཏེ་ཀ་ས། ཏེ་ཙོགས་སི་དབང་ཆ་བོ་ཐོབ་གོས། ང་ཏང་རང་ངི་ཁྲིམས་ཨིན་ན་རུ་ལ་དྭགས་ལ་ཅོ་ཅེས་སི་ཀ་ས་ལེ། དབང་ ཀ་ས་ལེ། སིགས་ཤེ་ཌུལ་བོ་ཨ་གར་ཨི་ཟུག་མོལ་འདུག། སིགས་ཤེ་ཌུལ་བོ་ལ་དྭགས་ལ་ཐོབ་སྲིད་ཅེས་ཟེར་ནོག། ཀ་བོའི་ཀ་ནེ་སིགས་ཤེ་ཌུལ་བོ་ང་ཏང་ཐོབ་བ་ཐོབ། ལེ་ཇིས་ལེ་ཊིབ་པ་ཝར་བོ་ཀའུན་སིལ་ལི་ལག་པའི་ནང་འདུག་ལེ། མ་གར་ང་ཏང་ངི་ལྟ་ཅེས་སི་ཅ་ལག་ང་ཏང་ངི་ཏན་ཏན་ལ་ལྟ་ཅེས་སི་ཅ་ལག་པོ་ད་ཨི་བོ་ཨིན་ཏིག་འདུག་ཀི་འོ་ཏེ་ལེ་ཇིས་ལེ་ཊིབ་པ་ཝར་རི་སབ་ཇེཀཊས་པོ་ལ་དྭགས་སི་ཕི་ཡ་ཀ་ཀ་ཨེ་རི་ཡས་གུན་ཁག་ཅན་འདུག། ཨིན་ཝའི་རོན་མེནཊ་ཁྱེར་ཏེ་ལེནཌ་ཊྲན་སི་ཕར་ཀའོ་སིགས་ཤེ་ཌུལ་ལི་ནང་ཀ་བར་མ་ཅོ་འ་འདུག། བེ་རན་ལེནཌ་རེ་གུ་ལེ་ཤན་ཨི་གུན་ཨི་སབ་ཇེཀཊ་མེ་ཊརས་གུན་ཨི་ཨེ་རི་ཡས་གུན་ང་ཏང་ལེ་ཇིས་ལེ་ཊིབ་སབ་ཇེཀཊ་ཡོག་ག་ཁྱོང་ཉན་ཅེས་པོ་མ་ཁག་ཅན་ཨིན་ཏིག་འདུག་ལེ། ཀ་ས་མི་མང་ལྷན་རྒྱས་ཨི་ཀེ་ནེ་ང་ཏང་ཨི་བོ་ཧ་གོ་རག། ང་ཏང་མལ་ལ་སྐྱོད་དེ་ཡུལ་ཡུལ་ལ་སྐྱོད་དེ་གཟིགས་རྟོག་སློབ་སྦྱོང་མཛད་ཅེས་པའི་ཀེ་ནེ་ཙམ་ཞིག་གི་ཁག་ཅན་ལོ་རྒྱུས་གུན་ཁག་ཅན་སྤེ་ར་འུན་ང་ཏང་རྒྱུས་ཆ་རག། ཀ་འུན་རྒྱུས་མེད་ན་ཏེ་ནེ་ང་ཏང་ཨི་རྒྱལ་རབས་སི་སྐབས་ཤིག་ལ་དྭགས་བཞེངས་ཅེས་སི་ཐོབ་ཁན་བོའི་ནང་ནོར་འཁྲུལ་ཡང་ཆ་ཉན་ཅེས་ཨིན་ནོག། ཡང་ཏེ་ནོར་འཁྲུལ་གུན་སྲང་ང་ལ་ཏེ་ནེ་ལོ་མང་པོ་ཀུ་ཅོ་བཏང་ཨིན་རྩོད་པ་རྩོད་ཨིན་འདུག་དགོས་ཤེས་སང་ཆ་ཀྱག། ཐུགས་རྗེ་ཆེ། ཉེ་ཞ་སྐྱོད་ཁན་ཚང་མ་ལ་ཀ་འོ་ནེ་འབད་བརྩོན་མཛད་དེ་འོ་བརྒྱལ་བསྣམས་ཏེ་ཏེ་ནེ་ལ་དྭགས་ལ་ཨི་ཙོགས་སི་རིན་ཅན་སྐྱེས་གུན་ཁྱོངས་ཏེ་རག། ད་ཉེ་རང་དག་ས་སྐར་མ་ཁ་ཅིག་གི་ནང་མདོར་བསྡུས་ཤིག་མོལ་ཏེ་ནོག། སྤེ་ར་ཉུང་ངུན་ཞིག་མོལ་ཏེ་ནོག། ཨི་སང་མང་ང་ང་ཏི་མི་མང་གུན་ལ་ལོབས་དགོས་ཤེས་ཡོད་དེ་ནོག། ང་ཏི་ཐུས་མི་གུན་ནི་ཀེ་ནེ་རྒྱུས་ཅོ་ཉན་ཅེས་ཡོད་ཀྱག། ཏེ་བོ་ཉེ་ཞ་ཀ་ཟུག་ག་མཛད་དིན་ངེ་ཙ་པིག་སྟིང་ནེ་ཞུ་ཨིན། ཉེ་ཞ་ཀ་ཟུག་ག་ཉེ་ཞ་ཚང་མའང་ཏེ་ཁོང་ང་ཅི་ཅི་ཧ་གོ་ཁོང་རང་ཚང་མའི་ཀེ་ནེ་སན་ཐུབ་ཨིན། ཀ་བོ་དག་ས་ང་ཏང་ཕི་ཡ་ཏུས་མེད་དེ་ནོག། ཨིན་ནའང་ཀ་ཟུག་ག་ཅོ་ཨིན་བོ་ངེ་ཙ་པིག་ཅིག་ནེ་ཞུ་ཨིན། ཐུགས་རྗེ་ཆེ་བདེ་སྐྱིད་ལེ། ཐུགས་རྗེ་ཆེ་ལེ། ཀ་ས་མི་མང་ལྷན་རྒྱས་ཏེ་ནེ་ཨི་ཡུ་ཊི་རྒྱ་ལམ་ཆེན་མོ་བོའི་ཀ་ཏེ་ནེ་ལྟག་ཕབས་གུམ་ཀྱོག་མང་པོ་ཞིག་ནེ་ང་ཏང་འཁོར་ཨིན་ནང་ཡོངས་ཏེ་དག་ས་ང་ཏང་ཀ་ཀ་ལེབས་ཏེ་ནོག། ཏེ་བོ་ཙ་པིག་ཅིག་ཞུ་ན་ཏེ་ནེ་ང་ཏང་ཨེ་ལ་དྭགས་སི་ཐུས་མི་གུན་ཁོང་རང་ཨེ་སློབ་སྦྱོང་གུན་མཛད་དེ་ལྡི་ལི་ནེ་སེབ་ཊེམ་བར་རི་ཚེས་12སི་ཞག་ག་ལེ་ཡ་ལོག་སྟེ་སྐྱོད་ཀྱག། ཡང་ཏེ་སྟིང་ནེ་ཞག་གཉིས་གསུམ་ཅིག་ཁོང་རང་རི་པོརޓ་གུན་བྲིས་ནང་བསྡུར་ཨིན་བཞུགས་ཏེ་སྟིང་ནེ་ཏེ་ནེ་སེབ་ཊེམ་བར་རི་ཚེས་16གི་ཞག་ག་རང་སྐྱོང་ཚོགས་པའི་འཛོམས་ར་ཞིག་འབོད་ད་མཛད་དེ་ཡོད་པིན། ཡང་ཏེ་ནང་ང་ཁོང་ངི་སྐབས་སལ་ལ་མཛད་ཨི་ཐུས་སྡེ་གུན་ལ་ཁོང་རང་ངི་ཏེ་ནེ་ཨི་ཡིག་ཆ་ཚང་མ་རང་སྐྱོང་ཚོགས་པ་ནང་མཁས་པ་གུན་ནི་མདུན་ལ་བོར་ཅེས་སི། ཏེ་ཨིན་ནའང་ང་ཏང་ཐུས་མི་སྐྱོད་ཁན་ཚང་མས་རང་རང་ངི་ཀ་ཡུལ་ལྗོངས་ལ་སྐྱོད་ཏེ་ནང་ང་ཅི་རང་ལ་དྭགས་ལ་ཧ་གོ་དགོས་ཤེས་ཁག་ཅན་གུན་འདུག། ཏེ་སྐོར་ལ་ཏེ་ནེ་ལ་དྭགས་སི་དབུ་སྐྱོང་མཁས་པ་སྣ་ཚོགས་སི་མདུན་ལ་ཨི་ཞལ་ལྟ་ཚང་མ་བོར་ར་མཛད། ནང་མི་ནེ་རལས་ནང་མའི་ནིང་ངི་ཨེགས་ཊ੍རེག་ཤན་ནི་ན་སི་རིཕ་སིགས་ཤེ་ཌུལ་ལི་ན་རོ་ཡལ་ཊི་ཕི་ཡ་ཏེ་ནེ་ཨ་ཟུག་གོ་ཌའི་ལོག་ཅོ་ཏེ་ཕི་ཡ་ཌིས་ཀ་ཤན་ཅོ་ཏེ་ཕི་ཡ་ཏེ་བོའི་ཨ་ཟུག་གོ་ཕི་ཡ་སི་ཊྲ་གལ་ཅོ་ཅེས་སི་ཨ་ཟུག་དབང་ཆ་མ་ནེ་མི་འདུག། ཏེ་བོ་མེན་པ་ཁྱེད་ཅག་ཏེ་བོའི་པར་མི་ཤན་ནང་ལིས་སི་ཨ་ཐོ་རི་ཊི་བོ་ཁྱེད་ཅག་ཨ་ཟུག་གོ་ཌིས་ཊྲིག་ཀོན་སིལ་ལ་ཐོབ་ཅེས་སི་ཕི་ཡ་ཏེ་ན་ཨེ་མེན་མེནཊ་ཐོབ་ཅེས་ལ་ཞུ་བ་ཕུལ་ཏེ་འདུག། ཏེ་ནེ་ཏེ་ན་ནང་མཉམ་པོ་ཁོ་ནེ་ཕོ་ཀས་ཅིག་ཅིག་ཏུ་འདུག་ལེ། ལ་དྭགས་རང་སྐྱོང་ཚོགས་པའི་ནང་ཁུལ་ལ་ཀོན་སལ་ཊེན་སི་ཌི་པཱརཊ་མེནཊ་ཅིག་མ་འབོར་ཅེས་མ་ཁག་ཅན་འདུག། ཅི་ཟེར་ན་ཡུ་ཊི་ཐོབ་པའི་སྟིང་ནེ་ང་ཏང་ལ་དྭགས་ལ་མང་པོ་མང་པོ་སེ་ཊ་ཨབ་མང་པོ་ཆ་ཅེས་ནོག། ཀོན་སལ་ཊེན་སི་ཌི་པཱརཊ་མེནཊ་ཅིག་བོར་ན་ཏེ་བོ་ཨེག་ཛི་ཀིའུ་ཊིབ་ཀོན་སིལ་ལི་ནང་ཁུལ་ལ་ཀ་ཌི་པཱརཊ་མེནཊ་ཡོང་ན་ཅི་པྲོ་ཇེཀ་ཆེན་མོ་ཡོང་ན་ཏེ་བོ་ཀོན་སལ་ཊེན་སི་ཌི་པཱརཊ་མེནཊ་ནི་ཐུ་རུ་ཆ་ན་མ་བདེ་མོ་ཆ་འདུག། ཀོན་སལ་ཊེན་སི་ཨ་པུ་རུ་ཝལ་བཏང་སྟེ་ཏེ་ནེ་ཏེ་ཨིན་ཌས་ཊྲི་ཆེན་མོ་བོ་སེ་ཊ་ཨབ་ཅོ་ན་ཏེ་བོ་མ་བདེ་མོ་ཆ་འདུག། ཀ་བོ་ཁོ་ན་མེད་དིན་ཀ་ན་རྙོག་དྲ་མང་པོ་ཡོང་། ཨི་སྟིང་ནེ་ཏེ་ནེ་ལ་དྭགས་རང་སྐྱོང་ཚོགས་པའི་ཕྱོགས་ནེ་ཏེ་ནེ་སྡེ་ཞིག་བདམས་མ་མཛད། ཀ་མི་ཊི་ཞིག་ཀ་བོའི་ཏེ་ནེ་ཡིག་ཆ་གུན་ཌོག་ཌོག་ཁག་ཅན་གུན་ཀ་བོ་སྲུང་སྐྱོབ་བི་ཕི་ཡ་ཁག་ཅན་ཨིན། ཡར་རྒྱས་སི་སྟིང་ནེ་སྤེ་ར་ཡོང་ནང་ལ་དྭགས་སི་སྲུང་སྐྱོབ་བི་ཕི་ཡ་ཁག་ཅན་ཨིན་ཁན་གུན་འབྲི་ཅེས་སི་ཕི་ཡ་སྡེ་ཞིག་བཙུགས་ག་མཛད། ཀ་བོའི་ཏེ་ནེ་འཛོམས་ཞག་པོ་སེབ་ཊེམ་བར་རི་ཚེས་21བོར་ཏེ་ཨིན་ནོག། ད་ཨི་ཚིར་བའི་ནང་ཏེ་ནེ་ལ་དྭགས་སི་མི་མང་ཉེ་ཞའོ་ནང་མཁས་པ་གུན་དབུ་སྐྱོང་གུན་མན་པ་ལ་ང་ཏང་མི་མང་རེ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 ་ཕྲུ་གུ་ཁྱིམ་མི་བུ་ཚ་བུ་མོ་ཚང་མ་ཧ་གོ་ཅེས་ནང་ལོབ་ཅེས་ནང་མཉམ་པོ་འགྲུལ་ཅེས་སི་ཕི་ཡ་ཏེ་ནེ་ད་རེ་ངས་ཞུས་པིན། ཉེ་ཞ་ཀ་ཟུག་ག་ཨི་སྐོར་གུན་ཨི་མཁས་པ་གུན་ལ་ཅི་རྒྱུས་སོང་ཀྱག། འབྲས་ལྗོངས་སི་ཀིམ་ནེ་ཨན་ཌ་མཱན་ནི་ཀོ་བཱར་ནེ་ཅི་རྒྱུས་སོང་ཀྱག། ཀ་ཟུག་ཞིག་ག་སྲུང་སྐྱོབ་ཆ་རུག་ལོ་ཆ་མི་རུག་ལོ་ཟེར་ཏེ་ཉེ་ཞའི་ནང་དྲི་སོ་དྲི་བ་ཐེ་ཚོམ་མང་པོ་ཞིག་ཡོད་འགྲོ། ཏེ་ཚང་མའི་ལན་ཐོབ་ཅེས་སི་ཕི་ཡ་ཏེ་ནེ་སེབ་ཊེམ་བར་རི་ཚེས་22ཡང་ན་གཟའ་ཉི་མའི་ཞག་ག་ཏེ་ནེ་ལ་དྭགས་སི་ པྲེས་ཀླབ་ཨོཕ་ལེ་ཟེར་ཏེ་གསར་ཤོག་པ་གུན་ནི་ཚོགས་འདུ་ཞིག་ཡོད་དེ་ནོག། ཁོང་ནང་ཟུང་འབྲེལ་ལ་ཧ་ཡལ་མཐོ་རིམ་སློབ་གྲྭ་ཧི་མ་ལ་ཡན་ཨིན་སི་ཊི་ཊུ་ཊི་ཉིས་ཀའི་ཕྱོགས་ནེ་ཏེ་ནེ་ལེ་ནང་ང་འཛོམས་ར་ཆེན་མོ་ཞིག་བོར་ཅེས་སི་སྤ་སྤེ་ཨིན་ཇུ། ཏེ་འཛོམས་ར་བའི་ནང་ང་ཉེ་ཞ་སུ་ཚང་མ་དགའ་བསུ་ཨིན་ནོག། མ་ཚད་སྐྱོད་ཐུབ་ཅེས་ཅིག་པོ་མན་པ། ཏེ་ནེ་ང་ཏང་ཡུལ་ཡུལ་ལི་ཡུལ་མི་གུན་ཨིན་འགྲོ། ཏེ་ནང་ནེའང་འཐུས་མི་འགོ་པ་སར་པঞ্ಚ་པঞ্ಚ་གུན་བཞུགས་ཏེ་ཨིན་འགྲོ། བུ་མོའི་འཐུས་མི་བུ་ཚའི་འཐུས་མི་ཡ་རང་ཐུགས་རྒྱུས་མཛད་ཉིན་ཡོད་ཁན་སུ་ཞིག་གང་སྐྱོད་ཐུབ་ཅེས་ཨིན་ནོག། འི་བོ་སེབ་ཊེམ་བར་རི་ཚེས་22་གཟའ་ཉི་མའི་ཞག་ག་བོར་ཅེས་ཨིན་ནོག། འི་བོའི་ཞིབ་གསལ་ཏུས་དང་གནས་པོ་ཏེ་ནེ་ཉེ་ཞའི་རླུང་འཕྲིན་ཁང་གུན་རྒྱང་མཐོང་ཁང་གུན་བརྒྱུད་དེའང་རྒྱུས་མཛད་ད་འགྲོ་མ་མགྱོགས་པ། ཉེ་ཞ་ངས་འི་བོ་ཞུ་ཅེས་ཨིན་པིན། ཉེ་ཞ་ཚང་མའང་ཐུགས་ཤེས་སི་སྐབས་ཤིག་ཡོད་དེ་ནོག། ཀ་ནེ་མེད་འི་སྐབས་པོ་ནམ་ས་མཛད་ཡང་རང་ངི་ཡོན་ཏན་རྒྱ་ཤུགས་ག་མཛད། ཏེ་ན་བོ་ཧི་མ་ལ་ཡན་མཐོ་རིམ་སློབ་གྲྭའི་དམིགས་ཡུལ་ཨིན་ནོག། མཁས་པ་རིགས་ཡ་སློབ་ཕྲུག་རིགས་ཅིག་པོ་མན་པ་ལ་རྒན་གཞོན་ཚང་མ་ཡོན་ཏན་ཅན་གྱུར་དགོས། ཏེ་བས་ན་ཉེ་ཞའང་ཚེར་ཅིག་སློབ་ཕྲུག་གྱུར་ཏེ་གཟིགས་ས་མཛད། སོང་པ་ཏེ་ཀྱོག་པའི་ཀ་ང་ཏང་ལེབ་ཅེས་ཨིན་ནོག་ཚེས་22་སི་ཞག་ག། ད་ཏེའི་སྟིང་ནེ་ཏེ་ནེ་ང་ཏང་རེ་བ་ཨིན་ནོག། ཕྱོགས་གཅིག་ག་ཏེ་ནེ་རང་སྐྱོང་ཚོགས་པའི་ཕྱོགས་ནེ་དག་ས་སྡེ་བདམས་ཁན་པའི་ཕྱོགས་ནེ་མ་མགྱོགས་པ་རྒྱ་གར་གཞུང་ང་ལ་དྭགས་སི་སྲུང་སྐྱོབ་པའི་ཕི་ཡ་ཁག་ཅན་སྤེ་ར་གུན་ཏེ་ནེ་ཀར་གིལ་ལི་ཀའུན་སིལ་ནང་ཐུས་ཏེ་བཀལ་ལ་མཛད་ཨིན། ཨིན་ནའང་ཏེ་ནེ་མ་ཞིབ་གསལ་གྲོས་བསྡུར་ཆ་ཅེས་སི་ཕི་ཡ་ཕྲ་མོ་ཕྲ་མོ་སྤེ་ར་ཡར་རྒྱས་སི་སྤེ་ར་གུན་ནི་སྐོར་ལའང་ད་རེ་ངས་ཞུས་སྲུང་སྐྱོབ་དང་ཡར་རྒྱས། ཏེ་ང་ཏི་སྐད་དེ་ཡར་རྒྱས། ང་ཏི་ཡོན་ཏན་ནི་ཡར་རྒྱས། ང་ཏི་སློབ་ཕྲུག་གུན་གཞོན་ནུ་གུན་སྐོར་གཡེང་སི་བཟོ་གྲྭའི་ཡོང་སྒོའི་ཏེ་ཡར་རྒྱས་སི་སྤེ་ར་ཚང་མའང་འི་གཞུང་ངི་ཚིར་བའི་ནང་ང་ཆུད་བཅུག་ཅེས་སི་ཕི་ཡ་ཏེ་ང་ཏི་རེ་བ་ཨིན་ནོག། མ་འཛོམས་ར་ཆེན་མོ་ཞིག་ལེ་རང་སྐྱོང་ཚོགས་པ་ནང་ཀར་གིལ་ལི་རང་སྐྱོང་ཚོགས་པའང་ཉིས་ཀ་འཛོམས་ཏེ་ཉིས་ཀའི་ཕྱོགས་ནེ་ཏེ་ནེ་ཡིག་ཆ་མ་བདེ་མོ་ཞིག་བརྟན་པོ་ཞིག་གཞུང་ང་སྐད་ཅིག་གི་ཀ་ལེ་ནང་ཀར་གིལ་ཆོས་ལུགས་སྣ་ཚོགས་ཚང་མ་འཛོམས་ཏེ་བཀལ་ཐུབ་ཨིན། ཏེ་བོའང་མ་མགྱོགས་པ་ཨིན་ན་སེབ་ཊེམ་བར་རི་ཟླའི་གུན་ནི་ནང་ང་ཏང་ཅོ་ཅེས་སི་རེ་བ་ཨིན་ནོག། ཏེ་བོ་ནང་མཉམ་པོ་ཏེ་ནེ་ང་ཏང་ལ་དྭགས་སི་དང་པོ་ཐོབ་ཐང་ནང་ས་ཀྱད་ནང་ཁོར་ཡུག་གུན་ནི་སྲུང་སྐྱོབ་པོ་ཏན་ཏན་ཅོས་ཏེ་སྟིང་ནེ་ཏེ་ནེ་ཡར་རྒྱས་སི་ཚིར་གུན་ནང་ཚང་མ་མཉམ་པོ་ཉི་ལམ་བདེ་མོ་ཞིག་གཟིགས་ཏེ་ཏེ་ནེ་ཏེ་བོའི་ཡིག་ཆ་གུན་གཞུང་ང་ཕུལ་ཏེ་ཏེ་ནེ་གཞུང་ནེའང་ང་ཏང་གནང་བ་ཐོབ་ཅེས་སི་རེ་བ་ཨིན་ནོག། ཨིན་ནའང་ཉེ་ཞ་ཡུལ་མི་ཚང་མའང་གོ་མ་ནེ་ཞུ་ཁན་ཙོགས་ལ་མཉམ་པོ་གོམ་པ་རྒྱབ་བ་མཛད། དེ་རིང་ང་ཏང་ཧ་གོ་སྟེ་བཞུགས་ན་ཐོ་རེ་ཞིག་ང་ཏང་བསམ་ཁན་མ་གྲུབ་ན་ང་ཏང་སྐད་བཏང་ང་ལ་ཆོག་ཆོག་ལུས་ཤེས་ཨིན་ནོག། ཅི་ཟེར་ན་ང་ཏང་འི་སྐོར་གུན་རྒྱུས་ཡོད་པ་སང་ན་གྲུབ་ན་ང་ཏང་ཚང་མའི་དགའ་བ་སྒོམ་ཉན་ཅེས་ཨིན་ནོག། ཏེ་ཕི་ཡ་ཡུལ་ཅི་ཟེར་ཨིན་ང་ཏང་ཤུགས་ཅན་ཞིག་གི་ཕི་ཡ་ཏེ་ནེ་མི་རེ་རེ་ཤུགས་ཅན་ནང་ལོ་རྒྱུས་ཅན་ནང་ཡོན་ཏན་ཅན་ཡོད་ཅེས་པོ་མ་ཁག་ཅན་ཨིན་ནོག། ཏེ་ན་ཡོན་ཏན་པོ་ཕུལ་ཅེས་སི་བརྩོན་འགྲུས་ཨིན། ཧ་ཡལ་ཧི་མ་ལ་ཡན་ཨིན་སི་ཊི་ཊུ་ཊི། ཐུགས་རྗེ་ཆེ། ཇུ་ལེ་མི་མང་ལྷན་རྒྱས།